ଜାନିଥିବ, ମୁଇଁ ଏବେ ମୋର୍ ମା ବାପା ମରିଗଲେ, ଏତେ ଶିକ୍ଷା ବି ନେଲି। ମୋର୍ ଦିଦି, ମୋର୍ ମା ବାପା। ବରଗଡ଼ ମହାବୀର କଲେଜର ମହା ଠକେଇ, ପାଠପଢ଼ା ନାଁରେ ଲୁଟୁଛନ୍ ଲାଖ୍ ଲାଖ୍ ଟଙ୍କା। ଏନ୍ତା ଗୁଟେ ଅଭିଯୋଗ ନେଇକରି ବରଗଡ଼ ଟାଉନ ଥାନାକେ ଆସିଛନ୍ ଜଣେ ଛାତ୍ରୀ। ଅଭିଯୋଗ ହିସାବେ ଭଟଲି ଚକର ମହାବୀର କଲେଜ ଏଏନ୍ଏମ୍ ଟ୍ରେନିଂ ଲାଗି ଗୁଟେ ଅନୁଷ୍ଠାନ ଅଛେ। ବରଗଡ଼ ସଦର ବ୍ଲକ ପ୍ରଧାନପାଲି ଗାଁର ରୁବି ମହାନ୍ତ ଏଏନ୍ଏମ୍ ଟ୍ରେନିଂ ଲାଗି ମହାବୀର କଲେଜରେ ନାଁ ଲେଖିଥିଲେ। ଲେଖାବା ଆଘନୁ କିଛି ବି ପଏସା ଦରକାର ନାଇଁ ପଡ଼େ ବୋଲି ଅନୁଷ୍ଠାନ କହିଥିଲେ। ସେଥିର୍ ଲାଗି ସେ ଛାତ୍ରୀ ନିଜର 10th ଆର୍ +2 ସାର୍ଟିଫିକେଟ ବି ଦେଇଥିଲେ। ଫାର୍ଷ୍ଟ ଇୟର ଏଏନ୍ଏମ୍ ଟ୍ରେନିଂ ସେ କରିଥିଲେ, ହେଲେ ଏତେ ଭଲ୍ ପାଠପଢ଼ା ନାଇଁ ହେଉଥାଇ। ସେକେଣ୍ଡ ଇୟରରେ ତାକର ବାପାଙ୍କର ଡେଥ୍ ହେଇଯାଇଥିଲା, ସେଥିର୍ ଲାଗି ସେ କଲେଜ ଯାଇ ନାଇଁ ପାରି, କାରଣ ପ୍ରାକ୍ଟିକାଲ ବି ନାଇଁ ହେଉଥାଇ। ଇଛେନକା ସେ ଛାତ୍ରୀ 10th ଆର୍ +2 ସାର୍ଟିଫିକେଟ ମାଗବାରୁ ତାହାକୁ 1 ଲାଖ ଟଙ୍କା ଦେଲେ ଯାଇ ସାର୍ଟିଫିକେଟ ଦିଆଯିବା ବୋଲି ଅଭିଯୋଗ କରିଛନ୍। ବରଗଡ଼ ଟାଉନ ଥାନା ପୁଲିସ ଘଟଣାର ତଦନ୍ତ କରୁଛନ୍। ଇଛେନକା ନକଲି ସାର୍ଟିଫିକେଟର ପର୍ଦ୍ଦାଫାଶ ଚାଲିଥିବାର ବେଲକେ ଇ ଅନୁଷ୍ଠାନ ଭିନ୍ ଭିନ୍ କୋର୍ସର ଲୋଭ ଦେଖେଇ କରି ଛାତ୍ରଛାତ୍ରୀଙ୍କୁ ଫସଉଛନ୍। ଇ ଅନୁଷ୍ଠାନରେ ରେଜିଷ୍ଟ୍ରେସନ ଅଛେ କି ନାଇଁ, ସେଟା ବି ଗୁଟେ ପ୍ରଶ୍ନବାଚୀ ଆଏ। ଜାନିଥିବ, ମୁଇଁ ଏବେ ମୋର୍ ମା ବାପା ମରିଗଲେ, ଏତେ ଶିକ୍ଷା ବି ନେଲି। ମୋର୍ ଦିଦି, ମୋର୍ ମା ବାପା। ତ ଲାଇଫ୍ ବର୍ବାଦ ହେଇଗଲାନ ସାର୍। ତ ମୁଇଁ ଇହାଦେ କେନ୍ତେ ଲାଇଫ୍ ଗଢ଼ମି? ଇହାଦେ ତ ମୋର୍ ପୁରାପୁରି ଲାଇଫ୍ ବର୍ବାଦ। ମୋର୍ ନାଁ ରୁବି ମହାନ, ମୋର୍ ଗାଁଟା ହଉଛେ ପ୍ରଧାନପାଲି। ମହାବୀର କଲେଜ ନୁ ମୋର୍ ଅସୁବିଧା ହଉଛେ ସାର୍, କି ମୋର୍ ଡକୁମେଣ୍ଟଟା ମୋର୍ ହଉଛେ ଅରିଜିନାଲ +2 ସାର୍ଟିଫିକେଟ୍, 10th certificate, ଆଉ ହେ ସବୁ କିଛି ମାର୍କସିଟ୍ ସବୁ କିଛି ନେଇ ନେଇଛନ୍ କଲେଜର ସାର୍ ମ୍ୟାମ୍। ଆଉ ମୁଇଁ ଇହାଦେ କହୁଛେଁ କି ଆପଣ ପଢୁଥିଲେ କେଁ ସେନୁ? ହଁ ସାର୍, ହଁ, ମୁଇଁ ପଢୁଥିଲି ହେନୁ। ମୁଇଁ +2ଟା କରିସାରିଥିଲି। ପଞ୍ଚାୟତ କଲେଜରେ ପଢୁଥିଲି। ପଞ୍ଚାୟତ କଲେଜରେ ପଢୁଥିଲି ଯେତେବେଲେ, ଏଏନ୍ଏମ୍ ଟ୍ରେନିଂ କରବାର୍ ଲାଗି ମୁଇଁ ଭଟଲି ଛକ୍ ଗଲି, ମହାବୀର କଲେଜ। ସେନୁ ମୁଇଁ କଲି, ଫାର୍ଷ୍ଟ ଇୟର୍ କଲି। ଫାର୍ଷ୍ଟ ଇୟର୍ଟା ପୁରା କ୍ଲିୟର୍ କରିଛେଁ। ଏକ୍ଜାମ୍ ବି ମୁଇଁ ଦେଇ ଯାଇଥିଲି। ଏକ୍ଜାମ୍ ବି ଦେଇ ଯାଇଥିଲି। ତାପରେ ସେକେଣ୍ଡ ଇୟର୍ଟା କରବାର୍ ମୋର୍ ଥିଲା, ହେଲେ ମୋର୍ ବାପାଟା ଡେଥ୍ ହେଇଯାଇଥିଲେ, ମୋର୍ ମା ବି ଡେଥ୍ ହେଇଗଲେ ହେତେ। ତ ମୋର୍ ଇସ୍ୟୁ ଥିଲା ଘର, କିଏ ଘର୍ ଇହାଦେ ତ ଅଛନ୍, ମୋର୍ ଆଈ ଅଛନ୍, ଏବେ ସେ କିଛି ନା କିଛି ଘରର୍ ରୋଜଗାର କରି କରି ଚଲାସନ୍। ଦାଦା ବି ଖରାପ ହେଇଗଲେ, ବେଲେ ଏବେ ଦିଦି ଅଛନ୍, ତ ଦିଦି କେତେବେଲେ କାଣା ତାକର୍ ବି ଅସୁବିଧା ହେସି, ତ ଇ ଲୋକ୍ କେତେବେଲେ କେନ୍ତା ତ କଲେଜ ଯିବାର୍ କେ କେନ୍ତେ ଆସ୍ବା? ତ ସେନୁ ବି ମହାବୀର କଲେଜରେ ଟୋଟାଲି ହିଁ ପଢ଼ା ନାଇଁ ହେବା। କେନ୍ ଦିନ ସାର୍ ଆଏସନ୍, କେନ୍ ଦିନ ନାଇଁ ଆସ୍ବା, ଆଉ କେନ୍ ଦିନ ରେଗୁଲାର କ୍ଲାସ୍ ବି ନାଇଁ କର, ପ୍ରାକ୍ଟିକାଲ କ୍ଲାସ୍ ବି ନାଇଁ ନିଅନ୍। ପ୍ରାକ୍ଟିକାଲ ବି କ୍ଲାସ୍ ନାଇଁ ନିଅନ୍। ହଁ, ସେଥିର୍ ଲାଗି? ସେଥିର୍ ଲାଗି ମତେ ପଢ଼ବାର୍ କେ ଇଚ୍ଛା ନାଇଁ ଲାଗ୍ଲା। ତ ନାଇଁ ହେନୁ ପଢ଼ା ନାଇଁ ହଉତେ ତ ମୁଇଁ ପଢ଼ମି କେନ୍ ଆଡ଼ୁ? ମୁଇଁ କେନ୍ ଆଡ଼ୁ କାଣାଟେ କରିପାରମି? ତ ମୁଇଁ ହେଥିର୍ ଲାଗି ମୁଇଁ ନାଇଁ ପଢ଼ଲି। ଆଉ ତ ମୋର୍ ଯେତେବେଲେ ମୁଇଁ ଯେନ୍ ସ୍କଲାରସିପ୍ ଆପ୍ଲାଏ କରିଥିଲି, ସେ ସ୍କଲାରସିପ୍ ଆପ୍ଲାଏ ତରଫରୁ ବି ମୋର୍ ପଇସା ନାଇଁ ଆସି। ଆଉ ମତେ ସାର୍ କହୁଛନ୍ କି ପଇସା ଆଇଛେ, ତମେ ଖାଇଛ। ତ ମୁଇଁ ଖାଇଥିମି ତ ସାର୍, ମୁଇଁ ସେ ପଇସାଟା ମୁଇଁ ତ ବାପସ୍ କରିଦେମି। ହଁ, ତାପରେ ନାଇଁ ପଢ଼େ ବୋଇଲେ ଯେ କାଁ ବୋଇଲେ ତାପରେ ସେମାନେ? ସେ ମୁଇଁ ନାଇଁ ପଢ଼େ ବୋଇଲେ, ବେଲେ ତମର ପଇସାଟା କ୍ଲିୟର୍ କର। ତ ମୁଇଁ କହେଲି, ମୋର୍ ସାର୍ଟିଫିକେଟ୍ ଦଉନ୍, ମୁଇଁ କ୍ଲିୟର୍ କରିମି। ଯଦି ପଇସା କ୍ଲିୟର୍, ମୋର୍ ସ୍କଲାରସିପ୍ ଆପ୍ଲାଏ ଯଦି ଆଇଛେ ବେଲେ, ମୁଇଁ କ୍ଲିୟର୍ କରିଦେମି, ଏବେ ମୁଇଁ ପଇସା ଦେଇଦେମି। ବୋଇଲେ ଯେ ନାଇଁ, ଆପଣ ପଇସା ଖାଇଛନ୍, ତାପରେ ଯାଇକି ପଇସା, ଯେନ୍ ପଇସାଟା ଦେଇଛନ୍, ସେ ପଇସାଟା କ୍ଲିୟର୍ କର, ତାପରେ ଯାଇକି ଆମେ ଆପଣଙ୍କର ସାର୍ଟିଫିକେଟ୍ ଦେମୁ ବୋଇଲେ। ବର୍ତ୍ତମାନ ଆପଣ କାଣା ଚାହୁଁଛନ୍? ମୁଇଁ ବର୍ତ୍ତମାନ ଚାହୁଁଛେ କି ମୋର୍ ସାର୍ଟିଫିକେଟ୍ଟା ଦଉନ୍, ମୋର୍ 10th certificate, +2 certificate. ଆଗକେ ଯେହେତୁ ଭବିଷ୍ୟତ ଆପଣଙ୍କର ଅଛେ, ଆଉ ଆଗକେ ପଢ଼ବାର୍ ବି ଅଛେ, ତ କେତେ ଏଫେକ୍ଟିଭ ହେବା ଯେନ୍ ଆପଣଙ୍କର ସାର୍ଟିଫିକେଟ୍ ନା ଦେବା? ମୁଇଁ ସାର୍ଟିଫିକେଟ୍ ମୋର୍ ତ ମିଲଲା ନା, ମୁଇଁ କିଛିଟା କରିପାରମି? ମୋର୍ ବୁହେନ୍ଟେ ଅଛେ, ତାର୍ ବି ତ ଲାଇଫ୍ ଦେଖବାର୍ ଅଛେ ନା। ମୋର୍ ଇହାଦେ ଲାଖେ ଟଙ୍କା ମାଗୁଛନ୍ ମତେ। ତ ମୁଇଁ ଲାଖେ ଟଙ୍କା ମୁଇଁ ମରିଗଲେ ବି ନାଇଁ ପାଏ। ତ ମୁଇଁ କେନ୍ତା କରମି ସାର୍? ସେଟା ମତେ ତ ସହଯୋଗ କରବାର୍ କେ ପଡ଼ବା। ହଁ, ମୁଇଁ ଥାନାକେ ଆସିକରି ଏଫଆଇଆରଟା ଦେଇଛେଁ ମୁଇଁ। ମୁଇଁ ଇନକେ ନାଇଁ ବି ଆସି, ସେମାନେ ପଠେଇଛନ୍, ଏଫଆଇଆର ଦିଅ, ଆମେ ନାଇଁ ଦଉଁ ସାର୍ଟିଫିକେଟ୍ ବଏଲେ। ଜାଣା କରବ କର ବଏଲେ। ସାର୍, ପଇସା ବୋଲବେ। ଆମର ପଇସା ସାର୍ ଦେଇଦଉନ୍ ସାର୍। ଆମର 55,000 ଆଣିଥିଲୁ ସାର୍, 5,000। ଗିରୀଶ ସାହୁ, ମହାବୀର ଗ୍ରୁପ୍ ଇନଷ୍ଟିଟ୍ୟୁସନ୍ ଚେୟାରମ୍ୟାନ୍। ଶୁଣୁନ୍। ରୁବି ମହାନର ଅଭିଯୋଗ ରହେଲା, ସେ ସାର୍ଟିଫିକେଟ୍ ନେବାର୍ ଲାଗି ଲାଖେ ଟଙ୍କା ଡିମାଣ୍ଡ କରୁଛନ୍। ସମ୍ପୂର୍ଣ୍ଣ ମିଥ୍ୟା କଥା ଆଜ୍ଞା। ଆଜି ହେଇଥିଲା କି ନି? ଆଜ୍ଞା? ଆଜି ସେ ସାର୍ଟିଫିକେଟ୍ ମଗାବାର୍ ଲାଗି ହେଇଥିଲା ତ? ମୁଇଁ କହି ନାଇଁ ପାରେ ଆଜ୍ଞା। ସାର୍ଟିଫିକେଟ୍ ଗଭର୍ନମେଣ୍ଟ ଅଛେ କାଁ? ଆଜ୍ଞା? କି ଆପଣଙ୍କର ନା? ମୁଇଁ ଆନି ସାରିଲି, ମୋର୍ ପାଖେ ଅଛେ ଆଜ୍ଞା। କାହିଁ ନାଇଁ ଦେବାର୍ ତାକେ? ଆମେ ଦେବାର୍ ଲାଗି ତାର ପେମେଣ୍ଟ ବାକି ଅଛେ ଆଜ୍ଞା। କେତେ ଟଙ୍କା ବାକି ଅଛି? 34,000 ଟଙ୍କା ତାର ବାକି ଅଛେ ଆଜ୍ଞା। କାହିଁ ହେଲା? ପଢ଼େଇଛୁଁ ପାଠ ଆଜ୍ଞା ତାହାକେ ଆମେ। ତ କହୁଥିଲେ SC ST free ବୋଲୁଥିଲେ। ଆଜ୍ଞା? SC ଯଦି କହିଲୁ ଆମେ ତ ଷ୍ଟାଇପେଣ୍ଡ ପଇସା ତାର ଅଛି, ଆମେ ଚେକ୍ କର୍ମା ଆଜ୍ଞା, ତାର ସତ୍ୟାସତ୍ୟ ଯାଞ୍ଚ କର୍ମା। ଯଦି ପଇସା ନାଇଁ ହେଇଥିବା, ସରକାରକେ କ୍ଲେମ୍ କର୍ମୁ ଆମେ। ସାର୍ଟିଫିକେଟ୍ ଆମର କୌଣସି ଅଭିଯୋଗ ନାଇଁନ ଆଜ୍ଞା। ହଁ, ହଁ। ସାର୍ଟିଫିକେଟ୍ ଆମର କୌଣସି ଅଭିଯୋଗ ନାଇଁନ। ଆଜି ବି କହୁଛେଁ, ଏବେ ବି ମୋର୍ ପାଖେ ଅଛେ ଆଜ୍ଞା, ନେଇ ପାରବା। ସାର୍ଟିଫିକେଟ୍ ନାଇଁ ଦିଅନ୍, ବନ୍ଧା ପଡ଼ିଯିବା। ଆଜ୍ଞା, ଆଜ୍ଞା। ସାର୍ଟିଫିକେଟ୍ ବନ୍ଧା ପକାବେ। ଆଜ୍ଞା, ବେଲେ ଆମେ ଟିଚର୍ ମାନଙ୍କୁ ମାଗଣା ଆମକୁ ଯୋଗେଇ ଦଉନ, ମାଗଣା ଟିଚର୍ ମାନେ ପଢ଼ଉନି ନା ପାଠ। ବିଲ୍ଡିଂ ଯୋଗେଇ ଦଉନ ଆମକୁ ଆପଣମାନେ। ମେଟ୍ରିକ ସାର୍ଟିଫିକେଟ୍ ସବୁ ସେମାନେ ନେଇ ଯାଇଛନ୍। ଆଉ ନେଇ ଦେବାକେ ଦିଅ, ଲାଖେ ଟଙ୍କା ବୋଲୁଛନ୍। ବୋଇଲେ ଇ ଆଦମୀ କେନ ପାଇମି ଯେ ଦେମି, ତାର୍ ମା ବାପା ଖରାପ ହେଇଯାଇଛନ୍। ସେ ଛୁଆକେ ମୁଇଁ ଦୁଖୁତି କରି ପୁଷୁଛେଁ। ଅନାଥ ଛୁଆ ଏ। ବୋଇଲେ ଇହାଦେ କେନ ଆନମି ଆର୍ ମୁଇଁ ଦେମି ଆଜ୍ଞା? ଆର୍ ମତେ ବୋଲୁଛନ୍ ପାସବୁକ୍ ଥି ପଇସା ପଡ଼ିଛେ, ଆନି କରି ଦେ। ପାସବୁକ୍ ନମ୍ବର ଦିଅ ବୋଇଲେ ସେମାନେ ନାଇଁ ବୋଲୁଛନ୍। ପଇସା ବୋଲବେ। ତ ବି ବରଗଡ଼ ବି ନୁହେଁ ଦେଖେ। ଜାଣିଥିବ, ମୁଇଁ ଏବେ ମୋର୍ ମା ବାପା ମରିଗଲେ, ଏତେ ଶିକ୍ଷା ବି ନେଲି। ମୋ ଦିଦି, ମୋର୍ ମା ବାପା। ତ ସେମାନେ ମତେ ସବୁ କିଛି ଶିଖେଇଛନ୍ତି। ମୁଇଁ ମିଡିଆ ଆଡ଼େ ତ ମୁଇଁ କେନ୍ତେ କହେମି? କିଏ ଏନ୍ତା ପଇସା କିଏ ମାଗୁଛି ଯେ ଏଟା? ସେ ଦିଦି? ହଁ, ମ୍ୟାମ୍ ସାର୍ ସବୁ କହୁଛନ୍। କାଁ ବୋଲୁଛନ୍? ସେମାନେ ନିଜେ ନାଇଁ କହବାର୍, ସେମାନେ କହି ପଠଉଛନ୍। କହି ପଠଉଛନ୍। ସେ ମ୍ୟାମ୍ ବି ନାଇଁ ବାହାରବାର୍, ଭିତରେ ହିଁ ଅଛନ୍। ସେମାନଙ୍କୁ ମ୍ୟାମ୍ ର ମୁଇଁ ନାଇଁ ଜାନି ତାକୁ। ମ୍ୟାମ୍ ଯେମିତି ଦିଦି। ସଙ୍ଗୀତା ମ୍ୟାମ୍। ଆପଣ ଓଡ଼ିଶା ଭିତରେ ଅଛନ୍, ଆଉ ଓଡ଼ିଶା ସରକାର ଭିତରେ ଅଛି। ଆପଣଙ୍କର ଗାଇଡଲାଇନଟା ଆପଣ ସେଣ୍ଟରରୁ ଧରିକି ନା ଆସିବେ, ଓଡ଼ିଶା ସରକାର ଭିତରେ ଅଛି, ଆପଣ।